ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର। ସ୍ୱାଗତ କରୁଛେଁ ଆପଣମାନକେ ମିଷ୍ଟି ଡେଲି ରୁଟିନ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଏଇଟା ସକାଳ ବେଲା ଟାଇମ୍, ଖୁବ୍ ସକାଳ ହେଇଛେ ପୁରା, 6 ବାଜିଛେ। ତ ଏଇଟା ମୁଇଁ ଚୁଡ଼ା ଭାଜବି, ଚୁଡ଼ା ଭଜା ବନଉଛେ। ଦେଖ, ପୁରା ସକାଳ ହେଇଛେ। ତ ଚଲୋ, ଚୁଡ଼ା ଭଜା ଦେଖାବି ମୁଇଁ। ତ ଚୁଡ଼ା ଭାଜବାର୍ ଲାଗି ମୁଇଁ ନେଇଛେଁ ଏଟା ଚୁଡ଼ା, ମିର୍ସିଙ୍ଗା ପତର୍, ପିଆଜ ଆଉ କଞ୍ଚା ଲଙ୍କା ଆଉ ମୁଗଫୁଲି ଆଉ ହଲ୍ଦି ଆଉ ଲୁଣ ଲାଗ୍ବା, ଆଉ କିଛି ନାଇଁ। ଆଉ ମିକ୍ସଚର୍ ପଛେ ଖାଇଲା ଟାଇମ୍ରେ ସେଟା ଲଗାବା। ତ ଏଟା କଢ଼େଇ ଗରମ ହେଇଗଲା ନା, ମୁଇଁ ତେଲ୍ ଦେଇ ଦଉଛେଁ। ଫାଷ୍ଟ ମୁଗଫୁଲିକେ ଭାଜିଦେବି, ଟିକେ ତେଲ୍ ଦେଇକରି। ମୁଗଫୁଲିଟା ଭାଜି ହେଇ ଆସୁଛେ ନା, ହେଥିର୍ ଲାଗି ଫୁଟ୍ ଫାଟ୍ କରି ଫୁଟୁଛେ। ଦେଖ, ଏଇଟା ହେଇଗଲା ନା, ଫୁଟବାଟା କମିଗଲା ନା, ଆଉ ଟିକେ କଲର୍ ଆସିଗଲା ନା ମୁଗଫୁଲି, ତ କାଢ଼ି ଦଉଛେ ମୁଇଁ ଏଇଟା। ତାରପରେ ଇନ ମୁଇଁ ଆର୍ ଟିକେ ତେଲ୍ ଦେଇଦେବି। ତେଲ୍ ଗରମ ହେଲା ପରେ ମୁଇଁ ଏନେ କଞ୍ଚା ମିର୍ଚା ଦେବି। ତାରପରେ ମୁଇଁ ମିର୍ସିଙ୍ଗା ପତର୍ ଦେବି। ତାରପରେ ମୁଇଁ ଏଟା ପିଆଜ ଦେଇ ଦଉଛେ। ପିଆଜକେ ପୁରା ଲାଲ୍ ହେବା ତକ୍ ଭାଜମି। ଏଟା ପିଆଜ ଦେଖ, ଲାଲ୍ ହେଇ ଆସଲାନ। ତାରପରେ ଏନେ ମୁଇଁ ହଲ୍ଦି ପାଉଡର ପକେଇଦେବି। ଆଉ ଲୁଣ ଟିକେ ଭଲିଆ। ତାର୍ ପରେ ମୁଇଁ ଇନେ ଚିଜଟାକେ ଦେଇ ଦଉଛେ। ଚୁଡ଼ା ଦେଇକରି ଏଟାକେ ମୁଇଁ ଭଲସେ ମିକ୍ସ କରିଦେବି। ଆର୍ ତାର୍ ପରେ ମୁଇଁ ସବୁ ଚିଜଟାକେ ଏନ୍ତା ଏନ୍ତା କରି ଏକା ଭାଜବି କେତେ ମିନିଟ୍ ତକ୍। ହେଲେ ଚିଜଟା ପୁରା ଭାଜି ହେଇଯିବା ତକ୍। ଇଟା ଚୁଡ଼ା ଭାଜି ହେଇଗଲା ନା, ଏନେ ମୁଇଁ ବେଶୀ ହଲ୍ଦି ନାଇଁ ପକାବାର୍। ଯଦି କଲରିଂ କରବାର୍ ଲାଗି ଚାହୁଁଛନ୍, ହଲ୍ଦିଆ କରି ଭାଜବାର୍ ଲାଗି ବୋଇଲେ ଅଧିକ ହଲ୍ଦି ଟିକେ ପକେଇଦେବେ। ଆଉ ଏଇଟା ତାର୍ ପରେ ମୁଇଁ ଚିନା ବାଦାମକେ ଦେଇ ଦଉଛେଁ। ତାରପରେ ମୁଇଁ ଏଟା ମିକ୍ସଚର୍ ବି ଦେଇ ଦଉଛେଁ। ଇଟା ଦେଖ, ହେଇଗଲା ରେଡ଼ି ଆମର୍ ଚୁଡ଼ା ଭଜା। ଚୁଡ଼ା ଭଜା ହେଇ ସାରିଲା ପରେ ଏଇଟା ମୁଇଁ କାନ୍ଦୁଲକେ ସିଝେଇ ଦଉଛେଁ। ଦେଖ, ଏତ୍କି ପାଣି ଦିଆହେଇଛେ କି। ଆଉ ଲୁଣ ଟିକେ ବୋଲି ପକେଇଦେବି। ଆଜି ନାସ୍ତାରେ ଚୁଡ଼ା ଭଜା ଆଉ କାନ୍ଦୁଲ ସିଝା ହେବା। ଏନେ ମୁଇଁ ଢାକନ୍ ଗୁଟେ ଲଗେଇଦେବି। ତ ନାସ୍ତା ସବୁ ରେଡ଼ି ହେଇ ସାରିଲା ପରେ ଏଇଟା ମୁଇଁ ମିଷ୍ଟିର୍ ବାପାକେ ଦେଇ ଦେଇଛେଁ ଖାଇବାର୍ ଲାଗି। ସେମାନେ ଖାଉଛନ୍ ମିଷ୍ଟିକେ ଧରି କରି। ଆଉ ମୁଇଁ ଟିକେ ଭିଡ଼ିଓ କରିଦଉଛେଁ ଏଟା। ଆଉ ଇ ଭିଡ଼ିଓ ନୂଆ ବର୍ଷ ଦିନ ଏକା ଯିବା, 1 ତାରିଖ। ବେଲେ ଆଜି ଗୁଟେ ଅଲରେଡ଼ି ଅପଲୋଡ଼ କରି ସାରିଛେଁ ନା, ହେଥିର୍ଲାଗି ଡାଟା ବି ନେଇ ନା ଆଜି ଆଉ ଗୁଟେ ଅପଲୋଡ଼ କରବାର୍ ଲାଗି, ହେଥିର୍ଲାଗି ଏଇଟା କାଲ୍କେ ଏକା ଯିବା। ଆଉ ଏଇଟା ତାପରେ ମୁଇଁ ଚା ଦେଇ ଦେଇଛେଁ। ତ ମୋର୍ ଭିଡ଼ିଓ ମାନେ ଯଦି ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର୍ ବି କରିଦେବେ। ଆଉ ମୋର୍ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ ଆଉ ସବସ୍କ୍ରାଇବ୍ ନାଇଁ କରବାର୍ ତା, ସେମାନେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ଅଲ୍ ନୋଟିଫିକେସନ୍କେ ଅନ୍ କରିଦେବେ। ତ ଆଜି ପାଇଁ ଏତ୍କି ଏକା, ବାଏ।